ཀི་ལཱས་12དེ་ཕྲུ་གུ་ཚང་མ་ལ་ཇུ་ལེ། ད་སོ་ལུ་ཤན་ནི་ཅེབ་ཊར་རི་སྟིང་ནེ་ང་ཏང་ཨོར་གེ་ནིག་གི་ཅེབ་ཊར་ཞིག་སི་ཊར་ཊ་ཅོ་ཨིན། ཅི་ཟེར་ན་ང་ལ་ཕྲུ་གུ་མང་པོ་ཞིག་ང་དྲི་མ་འདོད་དོན་ཅོ་རག་པིན་གི། ང་ཏང་ཨོར་གེ་ནིག་སིལ་ན་ཟེར་ཅིག་ནང་ལེ་ཨོར་གེ་ནིག་ཙ་ཅིག་ཊཕ་ཆ་རག། ཨོར་གེ་ནིག་གི་ནང་མ་ཨེན་ཊྲེན་སི་ཨེག་ཛེ་མི་ནེ་ཤན་གུན་ནི་ནང་ཙ་ཅིག་ཧེལཔ་ཕུལ་ཆ་རུག། ཙ་ཅིག་ཡུ་ཧ་གོ་ན་ཡུ་མེན་ཀེ་མིས་ཊྲི་ཙོགས་པོ་ཨིན་ན་ཡོད་ནོག་ལེ། ཨ་གུན་ནི་ནང་མ་རིང་ང་ཏང་ཨི་ཏུ་ཅོ་ཅེས་ཙོགས་མང་པོ་ཟུག་རིག་ཅོ་གོ་ཤེས་ར་ཊ་ཏང་ཅེས་ཙོགས་མང་པོ་ཞིག་ཡོད་ཀྱག། ཨི་ཧེ་ལོ་ཨལ་ཀེནས་ནང་ཧེ་ལོ་ཨེ་རིནས་ཡ་ཨོར་གེ་ནིག་ཀེ་མིས་ཊྲི་ཡོ་ང་ཏང་ཙ་ཅིག་ཧ་གོ་ན་རང་ཅོ་ཉན་ཅེས་ཙོགས་ཤིག་ལེ། འོ་ཐེའོ་ང་ཏང་སྟེན་ཏེན་ཚང་མའི་སང་གོ་མེ་ཀ་ང་ཏང་ཅེབ་ཊར་པོ་འདུག། Haloalkanes and haloarenes. Haloalkanes and haloarenes ལ་alkyl halides and haloarenes ལ་aryl halides ཟེར་ནང་འགྲིག་ཏེ་ནོག། ཨེལ་ཀའིལ་ཧེ་ལའིཌ་ཟེར་ན་ཨེལ་ཀའིལ་གུ་རུབ་ཅིག་ཉེ་ཞ་ང་ལ་པ་ཏ་ནོག། ཨལ་ཀེན་ཅིག་ཀ་ནེ་ཧའི་ཌྲོ་ཇན་ཅིག་ཕི་ལོག་ཕིང་ན་ཨེལ་ཀའིལ་གུ་རུབ་ཐོབ་པད་པིན། མི་ཐེན་ནི་ཀ་ནེ་མི་ཐའིལ། ཨི་ཐེན་ནི་ཀ་ནེ་ཨི་ཐའིལ་ཟེར་ཡ་ཙོགས་ལ་ང་ཏང་10 ཀི་ལཱས་ནང་སིལ་ལད་པིན། So this is methyl group. མི་ཐའིལ་ལི་ཀ་ཧེ་ལའིཌ་ཧེ་ལོ་ཇན་ཅིག་བཏགས་ན་ CH3 ནང་ Br ང་ཏང་བོན་ཅིག་ཅོ་བཅུག་སྟེ་ཀམ་པའུནཌ་ཅིག་གྲུབ་བཅུག་ན་ཨི་བོ་ང་ཏང་ཧེ་ལོ་ཨལ་ཀེན་ཡ་ཨེལ་ཀའིལ་ཧེ་ལའིཌ་ཨེག་ཛམ་པལ་ཅིག་སོང་ཏེ་ནོག། ཏེ་ན་ཙོགས་ལ་ཧེ་ལོ་ཨེ་རིན་ལ་ལྟ་ན་ལེ། ཨེ་རའིལ་ཧེ་ལའིཌ་ཨང་ཟེར་ནོག་ལོ། ད་ཨེ་རའིལ་བོ་ང་ཏང་ཀ་གུ་རུབ་གུན་ལ་ཟེར་ནོག། ཨེ་རོ་མེ་ཊིག་ཀམ་པའུནཌ་ཡ་ནི་ཀི་བེན་ཛིན་ནི་ཀ་ནེ་ཧའི་ཌྲོ་ཇན་ཅིག་ཕི་ལོག་ཕིངས་བཏང་ན་ཏེ་ནེ་ཏེ་བོ་ང་ཏང་ཨེ་རའིལ་གུ་རུབ་ཅིག་གྱུར་ཏེ་ནོག། ཇེ་སེ་ཨལ་ཀེན་ནི་ཀ་ནེ་ཨེལ་ཀའིལ་གུ་རུབ་དོ་དད་པིན། ཏེ་ན་ཙོགས་ལ་ང་ཏང་ཨི་ཨེ་རོ་མེ་ཊིག་ཀམ་པའུནཌ་གུན་ནི་ཀ་ནེ་ཨེ་རའིལ་གུ་རུབ་ཅིག་དོ་ཏེ་ནོག། ཧའི་ཌྲོ་ཇན་ཅིག་ཕི་ལོག་ཕིང་ཡ་ནམ་པོ། ཇེ་སེ་ཨི་ཀ་ངེ་བེན་ཛིན་ནེན་ཏེ་ནོག། བེན་ཛིན་ནང་ནེ་ཧའི་ཌྲོ་ཇན་ཅིག་ཕི་ལོག་ཕིངས་ཏེ་ན་ཨི་ཀ་བོན་བོ་བོར་ཏེ་ནོག། ཧའི་ཌྲོ་ཇན་བོ་ཕི་ལོག་ཕིང་ན་ཏེ་ནེ་ང་ཏང་ཨེ་རའིལ་གུ་རུབ་ཅིག་དོད་ཀྱག། ཏེ་ཏེའོ་ནམ་པོ་ང་ཏང་ཨི་ཀ་ཧེ་ལོ་ཇན་ཅིག་ནམ་པོ་བོན་ཅོ་བཅུག་ན་ then what we get is ང་ཏང་ཅི་ཐོབ་པ་ནོག། ང་ཏང་ཨེ་རའིལ་ཧེ་ལའིཌ་ཨེ་ཀམ་པའུནཌ་ཅིག་ཐོབ་པ་ནོག། ད་ཨི་བོའི་མིང་བོ་ང་ཏང་ཅི་ཟེར་པིན་ལེ། བྲོ་མོ་མི་ཐེན། ཨི་བོ་བྲོ་མོ་བེན་ཛིན་ཟེར་ནང་འགྲིག་ཅེ་རག། IUPAC name according. འོ་ཏེ་ཟུག་ཤིག་ཨི་ཙོགས་ཀམ་པའུནཌ་གུན་ལ་ང་ཏང་ཧེ་ལོ་ཨལ་ཀེནས་ཨེན་ཧེ་ལོ་ཨེ་རིནས་ཟེར་ཅིག་ནང་བོར་ཏེ་ཡོད་ཏེ་ནོག། ད་ཨི་ཧེ་ལོ་ཨལ་ཀེནས་ནང་ཧེ་ལོ་ཨེ་རིནས་གུན་ང་ཏང་ཅི་ཕི་ཡ་སིལ་ལ་ནོག། ཏེའོ་ང་ཏང་ཙ་ཅིག་ཆུང་ཅིག་ཌིས་ཀས་ཅོ་ན། ད་ཅི་ཕི་ཡ་ཟེར་ན། ཁོང་ནི་ཡུས་པོ་མང་པོ་ང་ཏང་མེ་ཌི་སིན་ནི་ཕིལཌ་ལི་ནང་ཐོང་འདུག། ཇེ་སེ་ཀི་སར་ཇ་རི་ཨིན་དོ། དང་དེ་རིང་ང་ཏང་ཀོ་བིཌ་19ནི་ནས་ལུགས་སེ་ན་ངེ་གུན་ལ་ཚོར་རང་ཚོར་ཏེ་ཡོད་དོ། མང་པོ་ནིའུས་གུན་ནི་ནང་མ་ལེ་རི་ཡ་ཊྲིཊ་ཅོ་ལ་སྨན་ཅིག་ཡོང་འདུག་ལོ། ཀླུ་རོ་ཀུའིན་ཟེར་ནང་། ཏེའོ་ང་ཏང་ཀོ་བིཌ་19ནི་པེ་ཤེནཊ་གུན་ལ་བཏང་འདུག་ཟེར་ཁན་ནི་པར་རི་ནིའུས་རི་ནང་ཚོར་རང་ཚོར་ཏེ་ཡོད་དོ། ཏེ་ཙོགས་སྨན་རིགས་ང་ཏང་ཧེ་ལོ་ཨལ་ཀེན་ནང་ཧེ་ལོ་ཨེ་རིནས་གུན་ནི་ཀ་ནེ་ཅོ་ཀྱག། ཏེ་ཊའི་ཕོའིཌ་ཨེ་ཕི་ཝར་ང་ཏང་ཌིལ་ཅོ་ལ་ཡ་ཨི་ཟུག་མོ་ཌའི་གནོ་སི་ཅོ་ལ་ཏེའོ་ང་ཏང་ཡང་ཨིན་ན་ཨི་ཀམ་པའུནཌས་གུན་ནི་ཀ་ནེ་ཐོབ་པ་ཀྱག། ཏེའོ་མན་པ་ཧེ་ལོ་ཨལ་ཀེནས་ནང་ཧེ་ལོ་ཨེ་རིནས་ཟེར་ཁན་ནི་ཀམ་པའུནཌ་གུན་ང་ཏང་མ་རྒྱལ་ལ་སོལ་ཝེནཊ་ཅིག་གི་ཕོརམ་མི་ནང་གྲུབ་པ་ཀྱག། ཇེ་སེ་ང་ལ་ང་ཏང་སོ་ལུ་ཤན་ནི་ཅེབ་ཊར་སིལ་ཏེ་ནོག། སོ་ལུ་ཤན་ནི་ནང་སོ་ལིའུཊ་ཅིག་ནང་སོལ་ཝེནཊ་ཅིག་ཡོང་ནོག། ད་བི་ང་ཏང་ཨི་ཧེ་ལོ་ཨལ་ཀེནས་ནང་ཧེ་ལོ་ཨེ་རིནས་ཟེར་ཁན་གུན་འོ་ཏེ་སོལ་ཝེནཊ་ཏེ་ཕོརམ་མི་ནང་ནེན་ཉན་ན་ཀྱག་ལེ། ཝོ་ཊར་ཅིག་པོ་མན་པ་ཨི་ཙོགས་ཀམ་པའུནཌ་གུན་ནང་ནེན་ཉན་ན་ཀྱག། ཨོར་གེ་ནིག་ཀམ་པའུནཌས་རིགས། ད་ཨི་སྟིང་ནེ་ང་ཏང་ཀླ་སི་ཕི་ཀེ་ཤན་ལ་བརྟེན་ལེ་ཨལ་ཀའིལ་ཧེ་ལའིཌ་ནང་ཨེ་རའིལ་ཧེ་ལའིཌ་གུན་ཀ་ཟུག་ཀ་ཟུག་གོ་ཉན་ཅེས་འདུག། ཏེ་བོ་ང་ཏང་ལྟ་ན་གོ་མེ་ང་ཏང་ཏ་རི་ཀ་བོ་ཅི་འདུག་ལེ། ཐབས་པོ། Basis of number of halogen atom, on the basis of number of halogen atom. Halogen atom alkyl halide ཅིག་ཨིན་འགྲོ་ཨེ་རའིལ་ཧེ་ལའིཌ་ཅིག་ཨིན་འགྲོ་ཏེ་བོའི་ཀ་ཧེ་ལོ་ཇན་ཨེ་ཊམ་ཙམ་འདུག། གཅིག་ཡོད་ན་ཀ་ལཱས་གཅིག། གཉིས་ཡོད་ན་ཁོ་རང་ཀ་ལཱས་གཅིག། གསུམ་ཡོད་ན་ཁོ་རང་ཀ་ལཱས་གཅིག་ཟེར་ཏེ། ཨི་བོའི་ནང་ལྟ་ན་ཨལ་ཀའིལ་ཧེ་ལའིཌ་ཨེག་ཛམ་པལ་ཅིག་ཨིན་ནོག། ཀར་བོན་གསུམ་ཏེ་བོའི་མཇུག་པའི་ཀ་ཧེ་ལོ་ཇན་འདུག། ཧེ་ལོ་ཇན་གཅིག་གཅིག་མ་ནེ་མི་རུག། ཧེ་ལོ་ཇན་གཅིག་གཅིག་ཡོད་ཁན་གུན་ང་ཏང་མོ་ནོ་ཧེ་ལོ་ཨལ་ཀེན་ཟེར་ཅིག་ནང་ང་ཏང་བཏང་ན་འགྲིག་ཏེ་ནོག་མིང་ལེ། ཨི་བོའི་ནང་ཨིན་ན་ཨལ་ཀའིལ་ཧེ་ལའིཌ་ཨེག་ཛམ་པལ་ཨི་བོ་ཨིན་ནོག། ཀ་བོའི་ནང་ཧེ་ལོ་ཇན་གཉིས་འདུག། ཌའི་ཧེ་ལོ་ཨལ་ཀའིན། ཏེ་ན་ཙོགས་ལ་ང་ཏང་ཨིན་ན་ཡང་དག་ས་ཏེ་ན་ཀར་བོན་གསུམ་འདུག། ཀ་བོའི་ཀ་ཧེ་ལོ་ཇན་གསུམ་ཅན་ནི་ཀམ་པའུནཌ་ཅིག་ཡོང་འདུག། ཏེ་གུན་ལ་ང་ཏང་ཊྲའི་ཧེ་ལོ་ཨལ་ཀེན་ཟེར་ཏེ་ང་ཏང་ཨི་ཟུག་ཨེག་ཛམ་པལ་བཏང་ན་འགྲིག་ཏེ་ནོག་ལེ། ཏེ་ཟུག་ང་ཏང་མ་མ་མ་ཡོང་ང་འགྲོ་ཀམ་པའུནཌ་ཆེན་མོ་གུན་ནི་ནང་ད་ཡུ་ཏ་རི་ཀ་ཞིག་ཤད་དེ་ནོག། ཏེ་ན་ཙོགས་ལ་ང་ཏང་ཨེ་རའིལ་ཧེ་ལའིཌ་ཨེ་ཀེས་སི་ནང་བེན་ཛིན་ནི་ཀ་ཧེ་ལོ་ཇན་གཅིག་གཅིག་འདུག། མོ་ནོ་ཨེ་རའིལ་ཧེ་ལའིཌ། ཌའི་ཨེ་རའིལ་ཧེ་ལའིཌ། ཡང་ཊྲའི་ཨེ་རའིལ་ཧེ་ལའིཌ་ཟེར་ཏེ་ང་ཏང་གུ་རུབ་ཅོས་ཏེ་བཏང་སྟེ་ནོག། ད་ཏེའི་སྟིང་ནེ་ང་ཏང་ཧའི་བི་རི་ཌའི་ཟེ་ཤན་ལ་ལྟས་ཏེ་ཀ་ལ་སི་ཕའི་ཡ་གོ་ན། ཏེའོ་ང་ཏང་ནང་གཉིས་སི་ནང་གོ་ཉན་འདུག་ལོ། sp3 hybridized ནང་ sp2 hybridized. alkyl halides and aryl halides ཟེར་ཏེ། ད་ཉེ་ཞ་གུན་ལ་ཙ་ཅིག་ཡང་ཧའི་བི་རི་ཌའི་ཟེ་ཤན་བོ་ཡིད་དུ་མེད་ན་11th class ན་ཉེ་ཞ་ཧའི་བི་རི་ཌའི་ཟེ་ཤན་སིལ་ལ་ནོག། ཧའི་བི་རི་ཌའི་ཟེ་ཤན་ཟེར་ན་ཏེ་པྲོ་སེས་པོ་ནོག། ཏེ་ཀ་བོའི་ནང་ང་ཏང་ཅི་ཅོ་ནོག་ལེ། ཨོར་བི་ཊལ་གུན་ཀ་གུན་ནི་ཨེ་ནར་ཇི་བོ་མང་ཉུང་ཙོགས་ཡོང་ང་། ཏེ་ཡ་ཙ་པིག་ཞིག་ཁོ་ནའི་ནང་ཌིཕ་རེན་སི་ཡོང་ང་། ཏེ་སྤེ་ར་གཉིས་པོ་ཙོགས་སོང་སྟེ་ནོག། ཀ་ཨོར་བི་ཊལ་གཉིས་ཀ་ཨོར་བི་ཊལ་གུན་ནི་ཨེ་ནར་ཇི་མང་ཉུང་ཌིཕ་རེན་སི་ཡ་མང་ཉུང་ཁོ་ནའི་ནང་ཟོབ་སད། འོ་ཏེ་ཙོགས་ཨོར་བི་ཊལ་གཉིས་ཧྲེས་བཏང་ཅེས། ཏེ་ནེ་ཡང་ཨོར་བི་ཊལ་སོ་མ་ཞིག་གྲུབ་བཅུག་འདུག་ཟེར་ཏེ་ནོག། Intermixing of two or more atomic orbitals having similar energy or slightly different energy so as to get orbitals of similar energies. ཏེ་ནེ་འོ་ཏེ་པྲོ་སེས་པོ་ཙ་ཅིག་ངས་ཡི་ཀ་ཌིས་ཀས་ཅོས་ཏེ་ཡོད་ལེ། ཧའི་བི་རི་ཌའི་ཟེ་ཤན་བོ་ཏེ་ཡོང་ད་ཙ་ཅིག་སྟེན། ངས་ཡི་ཀ་ནེ་ནེན་ཀར་བོན་ཀ་བོའི་ཨེ་ཊོ་མིག་ནམ་བར་6ཨིན་ནོག་ལེ། ཏེ་ནེ་ཁོའི་ཨི་ལེག་ཊོ་ནིག་ཀོན་ཕི་གུ་རེ་ཤན་ལ་ལྟ་ན་1s2 2s2 2p2། Ground state electronic configuration. Ground state པོ་ལྟ་ན་ད་ང་ཏང་ཨའུ་ཊར་མོསཊ་ཤེལ་བོ་མ་ནེ་ལྟ་མ་ནོག། 2 སེ་ཀེན་ཌ་ཨོར་བི་ཊལ་བོ། ཀ་བོའི་ནང་2s ནང་ཨི་ལེག་ཊོན་གཉིས་འདུག། 2p ནང་ཨི་ལེག་ཊོན་གཉིས་འདུག། 2p ནང་ཨོར་བི་ཊལ་གསུམ་ཡོད་པིན་ལེ། ང་ལ་ང་ཏང་པ་ཏ་ནོག་11th class ནེ་ཕར་ལ། s ནང་རེ་རེ། p ནང་གསུམ། d ནང་ལྔ་ཟེར་ཡོང་མེད་པིན་ན་ཏེ་ཡོད་ནོག། p ནང་ཨོར་བི་ཊལ་གསུམ་ཡོད་ཀྱག། ཏེ་ཨོར་བི་ཊལ་གཉིས་པོའི་ནང་ཨི་ལེག་ཊོན་གུན་ཨི་ཟུག་ཕིལ་ཅོ་ནོག། ད་ཏེ་ཡང་ང་ཏང་ཨོཕ་བོ་རུལ་ཨེ་ཀོར་ཌིང་ཨི་ཟུག་ཕིལ་ཅོ་པིན། ད་ཏེ་སྟིང་མ་ཨེག་སའི་ཊེཌ་སི་ཊེཊ་ཨི་བོའི་ནང་ཨི་ཨི་ལེག་ཊོན་ཅིག་ཅིག་པ་གཞུང་ཇ་ཇམ་བཏང་འདུག། ཇམ་བཏང་ན་པོ་it undergoes spin change. ཏེ་བོ་ཧ་མེ་ཤ་ཡིད་དུ་བོར་ཅེ་ནོག། ཡུ་སྤིན་བོ་ཌའུན་ཝརཌས་ཏུ་ཨ་ལེ། ཨི་ཀ་ཅིག་ལེབ་པ་ན་པོ་ཁོ་ཨབ་ཝརཌ་སྤིན་གྱུར་ཅེ་ནོག། Plus half and minus half ཟེར་ཅང་ཡོང་མེད་པིན་ན་ཏེ་ཡོད་ནོག། ད་ང་ཏང་ཨེག་སའི་ཊེཌ་སི་ཊེཊ་ནང་ཁོའི་ཨོར་བི་ཊལ་གུན་ནི་ནང་ཨི་ལེག་ཊོན་ཚང་མ་པུ་ར་ཨི་ཟུག་ཅོས་ཏེ་ཧཱཕ་ཕིལ་ཆ་རུག། ད་ཨི་ཨོར་བི་ཊལ་བོ་ལྟ་ན་2s ཨོར་བི་ཊལ་བོ་ལྟ་ན་spherical in shape། 2p ཨོར་བི་ཊལ་གུན་ལ་ལྟ་ན་ཌམ་བེལ་ཤེབ། དག་ས་ང་ཏང་ཧའི་བི་རི་ཌའི་ཟེ་ཤན་ཟེར་ན་ཨི་ཨོར་བི་ཊལ་གུན་མིགས་ཅོ་ཅེས་ལ་ཟེར། s ཅིག་ནང་p ཅིག་ཀམ་བའིན་ཅོ་ན་ཨི་ཙོགས་སི་ཕེ་རི་ཀལ་ཅིག་ནང་ཌམ་བེལ་ཅིག་མིགས་ཅོ་ན་ཨི་ཙོགས་ལོབ་ཅིག་ཐོབ་པ་ནོག་ཟེར་ཏེ་ནོག། ད་ང་ཏང་ལོབ་ཅིག་པོ་ཆེན་མོ་ཅན་ཅིག་ཅིག་པོ་ཆུང་ཅན་ཅིག། ད་ཉམ་པོ་ང་ཏང་ཧའི་བི་རི་ཌའི་ཟེ་ཤན་ནི་པྲོ་སེས་ནང་ང་ལ་ང་ཏང་11th class ནང་ཏེ་ཡང་ཟེར་ཏེ་ཡོད་པིན། ཙམ་ཞིག་ཨེ་ཊོ་མིག་ཨོར་བི་ཊལ་ཡོད་ན་ཏེ་ན་ཌན་ཌ་ང་ཏང་ཧའི་བི་རི་ཌའིཛ་ཨོར་བི་ཊལ་ཐོབ་པ་ནོག། ཨིན་ན་ཊོ་ཊལ་བོ་ཙམ་འདུག། 1 2 3 4། ཨིན་ན་ང་ཏང་ཨི་ཧའི་བི་རི་ཌའིཛ་ཨོར་བི་ཊལ་ལོབ་ཅིག་པོ་ཆུང་ཅན་པོ་ཅིག་པོ་ཆེན་མོ་ཅན་པོ་ཙམ་ཐོབ་པ་ནོག། བཞི། ད་འོ་ཏེ་བཞི་ཨོར་བི་ཊལ་བོ་ཁོ་རང་ནང་ཁོ་རང་གུན་མེག་སི་མམ་སི་ཊེ་བི་ལི་ཊི་ཀ་འདུག་ཅེས་ཁོ་ནེ་ན་རི་པལ་ཤན་མེད་ཁན་ནེ་ཀ་འདུག་ཅེས་ཏེ་བོ་ཀ་ཟུག་ཤིག་ཨ་ཊེན་ཅོ་རུག་ཟེར་ན་ཊེ་ཊྲ་ཧེ་ཌྲལ་ཤེབ་ཨིན་ན་ལེ། ཅིག་ཅིག་ང་ཏང་ཨི་ཀ་ནེ་ཨོར་བི་ཊལ་ཅིག་གཉིས་གསུམ་ནང་བཞི། ཏེ་ནེ་འོ་ཏེ་ཀར་བོན་ནི་ཧའི་བི་རི་ཌའི་ཟེ་ཤན་བོ་ཡུས་ཏང་ཏེ་ནོག། ཏེ་ནེ་ཀར་བོན་ནི་ཀ་ཧའི་ཌྲོ་ཇན་ཚང་མ་ཨི་ཀ་ཨོ་ཝར་ལེབ་ཅོ་རུག་ཟེར་ཏེ་ང་ཏང་ཅོ་མེད་པིན་ན་ང་ལ་ཧའི་ཌྲོ་ཇན་ཚང་མ། སོ་CH4 ང་ཏང་མོ་ལི་ཀུ་ལར་ཨོར་བི་ཊལ་ཌའི་གྲམ་ཙོགས་པོ་ཡུས་ཏང་ཏེ་ནོག་ལེ། ཀ་བོའི་ནང་ཀར་བོན་ནི་ཧའི་བི་རི་ཌའི་ཟེ་ཤན་བོ་ཅི་ཡོད། sp3། ཏེ་ན་ཙོགས་ལ་ཨི་ཐེན་ལ་ལྟ་ན་ཡང་ཨི་ངོལ་དོ་ནེ་ཀར་བོན་ཅིག་ཨི་ངོལ་དོ་ནེ་ཀར་བོན་ཅིག། ཁོའི་ཨོར་བི་ཊལ་རེ་རེ་ཁོ་རང་གཉིས་ཀའི་བར་ལ་སིག་མ་བོན་ཅིག་གྲུབ་པ་ནོག། N to N ཨོ་ཝར་ལེ་པིང་ཆ་ནོག། བ་ཀི་ང་ཏང་ཨི་ཀར་བོན་གསུམ་པོའི་ཀ་ཧའི་ཌྲོ་ཇན་གུན་ནི་བོན་ཅོ་རུག། ཨི་ངོལ་དོ་ནེ་ཡང་ཀར་བོན་གསུམ་པོའི་ཀ་ཧའི་ཌྲོ་ཇན་གུན་ནི་བོན་ཅོ་རུག། ཏེ་ཀར་བོན་རེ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 ་གཉིས་ཀོ་ཨི་ཀར་བོན་རེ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 ་ནང་ཧའི་བི་རི་ཌའི་ཟེ་ཤན་བོ་ཅི་ཡོང་པིན། sp3། ཀ་བོ་ང་ཏང་11th class ནང་ཨི་བོ་སིལ་ལད་པིན་ལེ། ཏེ་ན་ཙོགས་ལ་ད་ཌ་བལ་བོན་ཅན་ཅིག་ལྟ་ན་ང་ཏང་ཏེ་ཡང་པ་ཏ་པིན་11th class ནང་། ཇབ་ཀར་བོན་ནི་ཀ་ཌ་བལ་བོན་ཅིག་ཅབ་ཡོང་ང་ནང་པོ་ཏེ་བོ་ཅི་གྱུར་རད་པིན། sp2 ཧའི་བི་རི་ཌའིཛ། ཨི་ཀར་བོན་ནང་sp2 ཧའི་བི་རི་ཌའིཛ་གྱུར་ཅེ་ནོག། ཅི་ཟེར་ན་ཨི་ངོལ་དོ་ནེ་ཌ་བལ་བོན་འདུག། ཊི་རི་པལ་བོན་གྱུར་ན་ཀར་བོན་རེ་རེ་ཀ་ཊི་རི་པལ་བོན་ཡོང་ང་ད་ཏེ་ཀར་བོན་བོ་ཅི་གྱུར་རད་པིན། sp ཧའི་བི་རི་ཌའིཛ། ཏེ་གུན་ནང་པྲོབ་ལེམ་ཏེ་གུན་ནི་ནང་པྲོབ་ལེམ་ཡོད་ན་ཉེ་ཞའི་ཀོ་མེན་ཊི་ནང་བྲིས་ནང་འགྲིག། བ་ཀི་ང་ཏང་ཨི་བོ་ངས་ཧའི་བི་རི་ཌའི་ཟེ་ཤན་ནི་བིའུ་ཞིག་བཏང་སྟེ་ཀ་བོ་ང་ཏང་ཨི་ཅེབ་ཊར་ནང་པོ་ཅང་རི་ལེ་ཊེཌ་མེད་ཀྱག། མ་གར་ཙ་ཅིག་ཧ་གོ་གོ་ཤེས་ཟ་རུ་རི་འདུག་ལེ་ཨི་ཀ། ད་ང་ཏང་ཨི་གོ་ནེ་ཧའི་བི་རི་ཌའི་ཟེ་ཤན་ལ་ལྟས་ཏེ་ཨལ་ཀའིལ་ཧེ་ལའིཌ་ཡ་ཨེ་རའིལ་ཧེ་ལའིཌ་གུན་ཀ་ཟུག་གོ་ཉན་ཅེས་འདུག་ཟེར་ན་ཀ་ལཱས་གཉིས་སི་ནང་གོ་ཉན་ཅེས་འདུག། sp3 hybridized alkyl halides and aryl halides, sp2 hybridized alkyl halide and aryl halide. ཀ་ཀར་བོན་པོའི་ཀ་ཧེ་ལོ་ཇན་ཡོད་གལ་ཏེ་སྐད་དོ་ཏེ་ཀར་བོན་པོའི་ཀ་སིང་གལ་བོན་ཡོད་ན་ཏེ་ནེ་ཁོ་ཅི་སོང་ཨི་ཀར་བོན་པོ་sp3། སོ་ཁོ་ཀ་ཀ་ལཱས་སི་ནང་ཡོང་རག། sp3 hybridized haloalkanes and haloarenes ཟེར་ཙོགས་ཤིག། ཨི་ཀར་བོན་པོ་ཀ་བོའི་ཀ་ཧེ་ལོ་ཇན་ཡོད་ཏེ་བོའང་ ཡོང་ལ་དོ་ནི་སིང་གལ་བོན་སིང་གལ་བོན་རྐྱང་ཡོད་དེ་ནོག་ཨི་ཀར་བོན་པེ་ཀ། དེ་ཕི་ཡ་ཡུ་sp3འདུག། དེ་ནི་ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་sp3ཡོད་ན་sp3ཀ་ལཱས་སི་ན་ཏང་ཅེས། དེ་ནི་ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ཀ་ཌ་བལ་བོན་ཡོད་ན་sp2 hybridized haloalkanes and haloarenes ཀ་ལཱས་སི་ན་ཏང་ཅེས། དེ་ན་ཙོགས་ལ་ཡོད་ནོག། བེན་ཛིན་ཁུ་རི་ཀ་ཌའི་རེཀ་ང་ཏང་ཧེ་ལོ་ཇན་ཅིག་ཨ་ཊེཆ་སོང་སྟེ་ཡོད་ན་བེན་ཛིན་ནི་ཨི་ཀ་ཡ་ཨི་ཀ་ཌ་བལ་བོན་ཅིག་ཡོང་ནོག། ངའི་ཨི་ཀ་ཁོའི་ཨི་ལེག་ཊོན་གུན་སར་ཀལ་ཅིག་མཉམ་པོ་རི་པི་རི་ཛེནཊ་ཅོས་ཏང་སྟེ་ནོག། ཨི་ལེག་ཊོན་གསུམ་པོ་པའི་ཨི་ལེག་ཊོན་གསུམ་པོ། ད་ཨི་ཀ་ང་ཏང་ཡ་ཏོ་ཌ་བལ་བོན་ཨི་ཀ་ཡོང་ཡ་ཏོ་ཨི་ཀ་ཡོང་དེ་ནི་ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ཀ་ཌའི་རེཀ་ཌ་བལ་བོན་ཅིག་ཡོང་ཅེ་རག། དེ་ཕི་ཡ་ཁོ་sp2 hybridized ན་ཆ་ཅེ་རག་ལེ། དེ་ནས་ཡང་ང་ཏང་ཏ་རི་ཀ་ཅིག་ཅིག་འདུག། ཨི་ཨལ་ཀའིལ་ཧེ་ལའིཌ་ནང་ཨེ་རའིལ་ཧེ་ལའིཌས་གུན་གོ་ཅེས་སི་ based on the number of alkyl ཡ་ aryl groups attached to carbon with halogen. ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་ཀར་བོན་པེ་ཀ་ཨལ་ཀའིལ་གུ་རུབ་ཡ་ཨེ་རའིལ་གུ་རུབ་ཙམ་འདུག། དེ་བ་ལྟས་ཏེ་ང་ཏང་ཌི་ཕ་རེན་ཤི་ཨེཊ་ཅོ་ཨིན་ཟེར་ཏེ་ནོག་ལེ། ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ཀ་ER བོ་ངའི་ཨལ་ཀའིལ་ཡ་ཨེ་རའིལ་བོར་ཏེ་ནོག། དེ་ཕི་ཡ་ཨི་ཏུ་བོར་ཞིག། R བོ་ཧ་མེ་ཤ་བེ་སེ་ཨང་ཉི་ཞ་པ་ཏ་འགྲོ་ང་ལང་11th class ན་R represents alkyl or aryl group ཟེར་ཏེ་མ་རིག་ང་ཏང་དེ་ཡོ་ན་པོ་རི་པི་རི་ཛེནཊ་ཅོ་རུག། ཨི་ཀར་བོན་བོ་ཀ་བེ་ཀ་ཧེ་ལོ་ཇན་ཡོད་དེ་བེ་ཀ་ཨལ་ཀའིལ་གུ་རུབ་ཅིག་ཅིག་མ་ནི་མི་རུག། བ་ཀི་གཉིས་པོ་ཅི་འདུག། ཧའི་ཌྲོ་ཇན། དེ་ནས་ཁོང་ལ་ཅི་ཟེར་ནོག་ཟེར་ན་ primary alkyl halides. ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ཀ་ཨལ་ཀའིལ་གུ་རུབ་གཉིས་འདུག། བ་ཀི་ཅིག་ཅིག་པོ་ཅི་འདུག། ཧའི་ཌྲོ་ཇན། དེ་ཨལ་ཀའིལ་གུ་རུབ་གཉིས་ཡོད་ན་དེ་གུན་ལ་ secondary alkyl halide. དེ་ན་ཙོགས་ལ་ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་ཀ་གསུམ་ཨལ་ཀའིལ་ཧེ་ལའིཌ་གུ་རུབ་ཡོད་ན་དེ་གུན་ལ་ tertiary alkyl halide ཟེར་ཏེ་ང་ཏང་ཨི་ཟུག་ཤེས་ཡ་གོས་ཏེ་ནོག་ལེ། དེ་ཡོང་ང་ཏང་ཀ་ལ་སི་ཕི་ཀེ་ཤན་ཅོ་ཅེས་སི་ཏ་རི་ཀ་ཅིག་ཅིག་སོང་། དེ་ནས་ལཱསྚ་ཀ་ཡོང་ང་ཏང་ཌིས་ཀས་ཅོ་ཨིན། ཨི་ཨལ་ཀའིལ་ཧེ་ལའིཌ་ཡ་ཨེ་རའིལ་ཧེ་ལའིཌས་གུན་ can also be classified as allylic and vinylic compounds. Allylic alkyl halide ཡ་ aryl halide, vinylic compound ཟེར་ཏེ་ང་ཏང་གོ་ཉན་འདུག། དེ་ཡོང་ང་ཏང་ཌིས་ཀས་ཙ་ཅིག་སྟན་ན་ལེ། ཨེ་ལི་ལིག་བི་ནི་ལིག་ཟེར་ཏེ་ངས་གོས་ཏེ་བོར་ཏེ་ཡོད། ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ནེགསྚ་ཀར་བོན་པེ་ཀ་ཌ་བལ་བོན་ཅིག་སི་ཊཱཊ་ཆ་ན་དེ་གུན་ལ་ང་ཏང་ཨེ་ལི་ལིག་ཟེར་ནང་དེ་ཡང་ནོག། ཀ་ཡུ་sp3ནང་ཡོངས་ཏེ་ནོག་ཡོང་ཅེས་པོ། ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ནེགསྚ་ཀར་བོན་ནི་ཀ་ཌ་བལ་བོན། ཀ་ཀར་བོན་ནི་ཀ་ཧེ་ལོ་ཇན་ཡོད་དེ་བེ་ནེགསྚ་ཀར་བོན་ནི་ཀ་ཌ་བལ་བོན་འདུག་ག་ལེ་ཨི་ཀ། དེ་གུན་ལ་ང་ཏང་ཅི་ཟེར་ནོག། ཨེ་ལི་ལིག་ཀམ་པའུནཌ། ད་ཀ་བེ་ན་བེན་ཛིན་རིང་ཅིག་ཡོང་ཨད་ན་བེན་ཛིན་རིང་ཅིག་གྲུབ་ཨད་ན་འཇུག་པེ་ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་བེ་ནེགསྚ་པེ་ཀ་བེན་ཛིན་རིང་ཅིག་གྲུབ་ཨད་ན་དེ་གུན་ན་བེན་ཛི་ལིག་ཟེར་ནང་དེ་ཡང་ནོག། ད་ཨིན་ན་བི་ནི་ལིག་ཨ་ལྟ་ན་ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་ན་ཀར་བོན་པེ་ཀ་ཌ་བལ་བོན་ཅིག་སི་ཊཱཊ་ཆ་ན་དེ་གུན་ན་བི་ནི་ལིག་ཟེར་ནང་དེ་ཡང་ནོག། དེ་མེན་ན་ང་ལ་ང་ཏང་ཀ་ཀར་བོན་ནི་ཀ་ཧེ་ལོ་ཇན་ཡོད་དེ་བེ་ཀ་ཌ་བལ་བོན་ཡོད་ན་sp2འང་མ་ཟེར་ས་ལེ། དེ་བའང་བཏང་ན་འགྲིག་ཡ་ནོག། མ་གར་ཨི་ཟུག་གི་ཀ་ལ་སི་ཕའི་ཅོ་ནང་འགྲིག་ཡ་ནོག་ཟེར་ཏེ་ནོག། ད་ཡུའང་དེ་ན་ཙོགས་སེ་ཨེག་ཛམ་པལ་ཅིག་ནོག། ཀ་ཀར་བོན་པེ་ཀ་ཧེ་ལོ་ཇན་ཡོད་དེ་ན་བེ་ཀ་ཌ་བལ་བོན། This is also an example of sp2 hybridized aryl halide. ཨིན་མ་ནོག་ལེ། འོ་དེ་ཟུག་ཞིག་ང་ཏང་ཨི་ཟུག་ཀ་ལ་སི་ཕའི་ཅོ་ཅེས་སི་ཏ་རི་ཀ་ཚང་པོ་ཡུ་ཤ་ཏེ་ནོག་ལེ། ད་དེའི་སྟེང་ནས་ཊོ་པིག་པོ་ང་ཏང་ཨི་བུག་གི་ནང་ནོ་མེན་ཀ་ལེ་ཅར་འདུག་ལེ། ནོ་མེན་ཀ་ལེ་ཅར་རི་ནང་ཉེ་ཞ་པྲོབ་ལེམ་མ་ནེ་དེ་ཙམ་ཡོང་མ་དགོས་ཡོང་། ད་10པ་ནེ་ཕར་ལ་ཉེ་ཞ་འཛིན་གྲྭ་10པ་ནེ་ཕར་ལ་ནོ་མེན་ཀ་ལེ་ཅར་སིལ་ལ་ནོག། 10པའི་ནང་ཉུང་ངུ་རིགས་སིལ་ལ་ནོག། མ་གར་11th class ནང་ད་ནོ་མེན་ཀ་ལེ་ཅར་མང་པོ་སིལ་ལ། དེ་ནང་ནོ་མེན་ཀ་ལེ་ཅར་རི་ནང་པྲོབ་ལེམ་ཡོད་ན་པི་ལིས་ཀོ་མེན་ཊི་ནང་བྲིས་ཟད། ནོ་མེན་ཀ་ལེ་ཅར་ང་ཏང་ཆུང་ཅིག་ཌིས་ཀས་ཅོ་ཨིན། ད་དེ་ནོ་མེན་ཀ་ལེ་ཅར་བོ་ཉེ་ཞའི་བུག་གི་ནང་གཟིགས་ཤེས་ནོག། ཅང་པྲོབ་ལེམ་ཡོང་མ་ནོག་ཡོང་ད། དེའི་སྟེང་ནས་ང་ཏང་ཊོ་པིག་པོ་བཏང་སྟེ་འདུག། Method of preparation. Method of preparation. ང་ཏང་ཀ་ཟུག་ཨལ་ཀའིལ་ཧེ་ལའིཌས་གུན་ཀ་ཟུག་པི་རི་པེར་ཅོ་ཨིན་ལེ། ཚང་མའི་སང་གོ་མའི་ཀ་ང་ཏང་མེ་ཐོཌ་པོ་བཏང་སྟེ་འདུག། From alcohols. ད་ཨལ་ཀོ་ཧོལ་ཟེར་ན་ཀ་བེ་ཀ་OH གུ་རུབ་ཡོང་ཨད། R ཟེར་ན་དག་ས་ང་ཏང་ཟེར་ཨལ་ཀའིལ་ཡ་ཨེ་རའིལ་གུ་རུབ། ཨལ་ཀོ་ཧོལ་ཅིག་གི་ཀ་ང་ཏང་ཅི་བཏང་འདུག། ཧེ་ལོ་ཇན། ཧའི་ཌྲོ་ཇན་ཧེ་ལའིཌ། ཧའི་ཌྲོ་ཀློ་རིག་ཨེ་སིཌ་ཟེར་ཡ་ཙོགས་ཡུ་ཧེ་ལོ་ཇན་ཅིག་ནོག། ཡུ་ཧའི་ཌྲོ་ཇན་ཅིག་ནོག། ཨི་ཙོགས་ཀམ་པའུནཌ་ཅིག་བཏང་ན་དེ་ནས་ང་ཏང་ཅི་ཐོབ་འདུག། X། ཨལ་ཀའིལ་ལི་ཀ་X ཟེར་ན་X represents halogen. ཨི་ཨལ་ཀའིལ་གུ་རུབ་པེ་ཀ་ཧེ་ལོ་ཇན་ཅིག་ཡོང་འདུག། དེ་ནང་པོ་ཝ་ཊར་ཅིག་བིང་འདུག་ཟེར་ཀ་ནས་ཨི་ཟུག་རི་ཨེག་ཤན་ཅིག་ཁྱེ་ཞའི་བུག་ན་ཡུ་བཏང་སྟེ་ཡོད་ཀྱག། བས་ཨལ་ཀོ་ཧོལ་ལི་ཀ་ནས་ང་ཏང་ཨལ་ཀའིལ་ཧེ་ལའིཌ་ཅོས་ཏེ་ནོག་ཟེར་ཁན་ཅིག། ད་ཨི་རི་ཨེག་ཤན་བོ་ཀ་ཟུག་སོང་ཏེའོ་it's very very important. ཡུ་མ་ཨིམ་པོར་ཊེནཊ་ཨིན་ནོག་ཧ་གོ་གོ་ཤེས། ཙ་པིག་རིག་སིམ་པལ་སིམ་པལ་གུན་ང་ཏང་12th class ནང་མེ་ཀ་ནི་ཛམ་གུན་ཙེག་ཙེག་སྟེན་ཁྱེར་ན་དེ་ནི་ཉེ་ཞ་ཧ་གོ་གོ་ཅེན། ཡང་མཉམ་པོ་མཉམ་པོ་པྲེག་ཊིས་ཅོ་ཨིན་འདུག་སྟེ་མ་ནེ་མང་པོ་ ཡུ་མ་པྲོབ་ལེམ་ཆ་ནོག་ལེ། ཕྲུ་གུ་མང་པོ་ཞིག་ཡ་པྲོབ་ལེམ་ཆ་རུག། དེ་ཕི་ཡ་ཏན་ཏན་བཅོས་ཏེ་ཧ་གོ་བཅུག་སྟེ་བར་བར་ཊིན་ཅིག་ནང་འདུག་སྟེ་མ་ནི་ཡུ་ཧ་གོ་ཅེས་མན། ངའི་མིང་ནང་དེ་ཕི་ཡ་གོ་ཡི་ཀ་ཟེར་ཏེན། ད་ང་ཏང་ཡིན་དེ་ནས་ཨི་ཁོའི་ཨི་རི་ཨེག་ཤན་བོ་ཀ་ཟུག་སོང་དེ་བའི་མེ་ཀ་ནི་ཛམ་བོ་ཌིས་ཀས་བཅོ་ཡིན། ད་མེ་ཀ་ནི་ཛམ་བོ་ཌིས་ཀས་བཅོས་སང་སྔོན་ལ་ཉི་ཟེ་ཨི་སྤེ་ར་ཧ་མེ་ཤ་ཨི་ཏུ་བོར་ནེ་གེ་ཊིབ་ཅིག་གི་ཧ་མེ་ཤ་པོ་ཟི་ཊིབ་ཅིག་ག་ཨ་ཊེག་བཏང་འདུག། ཨོར་གེ་ནིག་གི་ནང་ཟེར་ཏེན་ལེ། ནེ་གེ་ཊིབ་སའིཌ་ཅིག་གི་པོ་ཟི་ཊིབ་ཨ་ཊེག་བཏང་འདུག། ཅི་ཡ་ནེ་གེ་ཊིབ་བི་པོ་ཟི་ཊིབ་ཨ་ཅི་ཨ་ཊེག་བཏང་སྟེ་ནོག་ཟེར་ན་ཀ་ཀ་ནེ་གེ་ཊིབ་ཡོད་དེ་ཀ་ཨི་ལེག་ཊོན་ཡོང་ཅེས་ནོག། དེ་ནས་བོན་བོ་སུས་གྲུབ་པ། ཨི་ལེག་ཊོན་ཟེར་གྲུབ་པ་མེད་ད། དེ་ཕི་ཡ་ནེ་གེ་ཊིབ་ཡོད་མཁན་ཅིག་གི་པོ་ཟི་ཊིབ་ཨ་ཊེག་བཏང་ན་པོ་དེ་ནས་བོན་གྲུབ་པ་ནོག། ཅི་ཟེར་ན་ནེ་གེ་ཊིབ་བི་ཁོ་པོ་ཟི་ཊིབ་ཨ་ཨི་ལེག་ཊོན་བཏང་སྤ་དེ་ནས་ཁོང་སྐྱེ་བར་ལ་བོན་ཅིག་གྲུབ་པ་ཀྱག། འོ་ཏུག་ཞིག་ཕན་ད་བཏང་སྟེ་ནོག་ཨི་ཀ། དོ་དེ་ནས་ཡང་མཉམ་པོ་ཨི་ཀ་སྤེ་ར་དེ་ཡང་ཁག་ཅན་ཨི་ཏུ་བོར་དགོས་ཤག། Keep in mind about stability of the product. ད་ང་ཏང་ནེ་གེ་ཊིབ་ཅིག་པོ་ཟི་ཊིབ་ཨ་ཊེག་བཏང་སྟེ་ནང་ཁྱོད་ལ་པ་ཏ་མེད་མཁན་ཅིག་གྲུབ་ཡིན་ཡེ། ऐसा नहीं होना चाहिए कि ནེ་གེ་ཊིབ་ཅིག་པོ་ཟི་ཊིབ་ཅིག་ཨ་ཊེག་བཏང་ན་པོ་ང་ཏང་དེའོ་པ་ཏ་དགོས་ཀི་འོ་ཨི་ཟུག་པྲོ་ཌག་ཅིག་ང་ཐོང་ཨི་ཟུག་ཞིག་གྲུབ་ཅེས་ཨིན་ཅེས་འདུག་ཟེར་མཁན་ནི་དེ་བསམ་པ་ཡོང་དགོས་ས་ནོག་ཙ་ཅིག། ད་དེ་ནས་ཨིན་ན་རི་ཨེག་ཤན་བོ་ལྟ་ན་མེ་ཀ་ནི་ཛམ་བོ་ལྟ་ན་ཕརསྟ་སྟེབ་པེ་ནང་ང་ཏང་ངའི་ཨལ་ཀོ་ཧོལ་ནན་ཏེ་ཡོད། ROH། ཨོག་སི་ཇན་ནི་ཀ་ལོན་པེར་ཨོཕ་ཨི་ལེག་ཊོན་གཉིས་ཡོང་ནོག། ཨི་ལེག་ཊོན་མང་པོ་ཡ་ནི་ཀི་ནེ་གེ་ཊིབ་ཅརཇ། ཝེ་སེ་ཡང་ཨོག་སི་ཇན་ཨི་ལེག་ཊོ་ནེ་གེ་ཊིབ་ཨེ་ལི་མེནཊ་ཨིན་ནོག། ཨི་ལེག་ཊོ་ནེ་གེ་ཊིབ་ཨེ་ལི་མེནཊ་ཟེར་ན་ཨི་བོན་ཌི་ཨི་ལེག་ཊོན་གུན་ཁུ་རི་སའིཌ་ལ་འཐེན་ཏེ་བོར་ར་ནོག། འཐེན་ཏེ་ཨི་ལེག་ཊོན་གུན་འཐེན་ཏེ་བོར་ན་ཇིད་ན་ཛ་དཱ་ཨི་ལེག་ཊོན་ཙམ་ཞིག་ཨི་ལེག་ཊོན་མང་པོ་ཡོང་ང་དེ་ཙམ་ཞིག་ང་ཏང་ཁོའི་ཀ་ཅི་ཅརཇ་ཡོང་ང་ནོག། ནེ་གེ་ཊིབ་ཅརཇ། དེ་ནས་ཁོང་ནི་ཀ་ཅི་ཅརཇ་ཡོང་ཅེས་ནོག། ཁོའི་ཨི་ལེག་ཊོན་གུན་འཐེན་ཏེ་ཁྱེར་བཏང་སྤ་ཁོང་ནི་ཀ་སི་ལའིཊ་པོ་ཟི་ཊིབ་ཅརཇ། ཨི་ཌེལ་ཊ་འདུག་ག་ལེ། ཌེལ་ཊ་ཟེར་ན་ཝེ་རི་སི་མོལ་ཟེར་ཏེ་ནོག། མ་ཆུང་ནེ་གེ་ཊིབ་ཅརཇ། མ་ཆུང་པོ་ཟི་ཊིབ་ཅརཇ། ཨི་ཀང་པོ་ཟི་ཊིབ་ཅརཇ་འདུག། ད་ཨི་ངོལ་དུ་ལྟ་ན་ཨི་བོ་ནན་ཏེ་ནོག། HX། ཧའི་ཌྲོ་ཇན་ཧེ་ལའིཌ་པོ། Halogens are electronegative in nature. ཡང་མཉམ་པོ་ཨི་ཀ་སྤེ་ར་ཞིག་ཏེ་འོ་ཨི་ཏུ་བོར་ཅེས་ནོག་ལེ། Halogens are good leaving group. རི་ཨེག་ཤན་རིག་ཅོ་ནམ་པོ་ཧེ་ལོ་ཇན་གུན་བིང་སྟེ་ཆ་ཅེས་ལ་མ་ལ་མོ་ཡོད་ཀྱག། ཏེ་བོ་ཉི་ཟེ་ཨི་ཏུ་བོར་ར་ཛད། ད་ཧའི་ཌྲོ་ཇན་ཧེ་ལའིཌ་ལ་ལྟ་ནམ་པོ་ཁོ་ཨི་ལེག་ཊོ་ནེ་གེ་ཊིབ་ཨིན་ནོག། ཏེ་ཕི་ཡ་ཁོའི་ཨི་ལེག་ཊོན་གུན་ཁུ་རི་སའིཌ་ལ་འཐེན་ཅེས་ནོག། ཏེ་ཕི་ཡ་ཁོའི་ཀ་ཅི་ཅརཇ་ཡོང་ནོག། ནེ་གེ་ཊིབ་ཅརཇ། ཧའི་ཌྲོ་ཇན་པེ་ཀ་ཅི་ཡོང་ནོག། པོ་ཟི་ཊིབ། ད་ང་ཏང་ཏེའོ་ལྟ་ཅེས་ཀི་ཨི་ནེ་གེ་ཊིབ་པེ་ཨི་པོ་ཟི་ཊིབ་ཨ་ཊེག་བཏང་ན་ཁྲིག་ཆ་རུག་ག་ཀི་ཨི་ནེ་གེ་ཊིབ་པེ་ཨི་པོ་ཟི་ཊིབ་ཡ་ཨི་པོ་ཟི་ཊིབ་ཨ་ཊེག་བཏང་ན་ཁྲིག་ཆ་རུག། ངི་མ་ལ་ keep in mind about the stability of the product. ཏེའོ་ང་ཏང་ལྟ་སྟེ་ལྡེ་མོ་ཞིག་ཅོས་ཏེ་ང་ཏང་འདྲི་ཅེས། ཨལ་ཀོ་ཧོལ་གུན་ནི་ནང་ཧ་མེ་ཤ་ཨོག་སི་ཇན་ནི་ཀ་ད་ལོན་པེར་ཨོཕ་ཨི་ལེག་ཊོན་ནང་འདུག། ཁོ་ཨི་ལེག་ཊོ་ནེ་གེ་ཊིབ་ནང་མ་ནེ་གེ་ཊིབ་ཅརཇ་མང་པོ་རག། ཏེ་ཕི་ཡ་ཨི་ནེ་གེ་ཊིབ་པེ་ནེགསྟ་ཏེ་པོ་ཟི་ཊིབ་པོ་ཨ་ཊེག་བཏང་ནོག། ཨི་ངོལ་དུ་ང་ཏང་ཡང་སོ་མིག་སྒྲུབ་དགོས་པ། ཏ་བི་ཨི་ནེ་གེ་ཊིབ་ནང་ཨི་ནང་ནེ་གེ་ཊིབ་ཅིག་ནང་པོ་ཟི་ཊིབ། ཨི་ནང་ནེ་གེ་ཊིབ་ཅིག་ནང་པོ་ཟི་ཊིབ་ཡོད་ད་ཨི་ནེ་གེ་ཊིབ་པོ་ཨ་བའི་པོ་ཟི་ཊིབ། ཡང་ཨི་བའི་པོ་ཟི་ཊིབ་པོ་ཨ་བའི་ནེ་གེ་ཊིབ་ནང་མཉམ་པོ་དོད་ན་ཏེ་ནེ་པྲོ་ཌག་སོ་མ་མ་དོད་ད། གཟུགས་པོ་ཀོན་སེབ་པོ་འོ་ཏེ་ཡོད་ནོག་ལེ། ཨི་བའི་ནེ་གེ་ཊིབ་པོ་ཨ་འོལ་ཏེ་པོ་ཟི་ཊིབ། ཨི་བའི་པོ་ཟི་ཊིབ་པོ་ཨ་འོལ་ཏེ་ནེ་གེ་ཊིབ་ནང་པོ་ཀམ་བཱའིན་ཆ་ཅེས། ཏེའོ་ང་ཏང་ཀ་ཟུག་ཆ་རུག་ཟེར་ཁན་པོ་འོ་ཏེ་ལྟས་ཏེ་ནོག། ད་ངས་ཀ་ཟེར། ཨལ་ཀོ་ཧོལ་ལི་ནང་ཨོག་སི་ཇན་ནི་ཀ་ལོན་པེར་ཨོཕ་ཨི་ལེག་ཊོན་གཉིས་འདུག། ཁོའི་གལ་ཏེ་སྐབས་ཐོག་ཁོ་ཨ་ཊེག་བཏང་ན་ and halogens are good leaving group. ཨི་བོན་པོ་ཆག་གད་ཀྱག། ཏེ་ནེ་ང་ཅི་གྲུབ་འདུག་ཟེར་པ་ཨི་ཨི་ལེག་ཊོན་གཉིས། ཨི་ཨི་ལེག་ཊོན་གཉིས་ཀོ་ཨི་ཟུག་ཅོས་ཏེ་ཨི་ཀ་ལེབ་ཏེ་ནོག། ཨི་ལེག་ཊོན་གཉིས་འདུག། ཅིག་ཅིག་པོ་ཁོའི་ཧའི་ཌྲོ་ཇན་ལ་བཏང་སྟོག། ཅིག་ཅིག་པོ་ཁོའི་ཁོ་རང་བོར་ཏེ་འདུག། མི་རུ་ཨ་ལེ། ཁོའི་ཀ་ཨི་ལེག་ཊོན་གཉིས་ཡོད་པིན། ཨི་ཨོག་སི་ཇན་པེ་ཀ་གཉིས་ཡོད་པིན། ཅིག་ཅིག་པོ་ཁོ་རང་བོར་ཏེ་འདུག། ཅིག་ཅིག་པོ་ཁོའི་ཨི་ཧའི་ཌྲོ་ཇན་པོ་བཏང་སྟེ་ཁོའི་ཨི་ཀ་ཁྱོངས་ཏོག་ཆགས་ཏེ། ཁོའི་ཨི་ལེག་ཊོན་ཅིག་ཅིག་ལུས་ཅོས་པ། ཨི་ལེག་ཊོན་ཅིག་ལུས་ཅོ་ན་ཅི་ཅར་ཇ་ཡོང་བ་པིན། པོ་ཟི་ཊིབ་ཅར་ཇ་ཡོང་བ་མེད་པིན་ན་འོ་ཏེ་སོང་སྟེ་ནོག། ཏེ་ནེ་ང་ཏང་ཨི་ཀ་ཁོའི་ཨི་ལེག་ཊོན་ཅིག་ཅིག་ཁོ་བཏང་ཧའི་ཌྲོ་ཇན་ལ་ཨི་ལེག་ཊོན་ཅིག་ཅིག་བཏང་། ཨི་བོན་པེ་ནང་ཨི་ལེག་ཊོན་གཉིས་ཡོད་ཀྱག། བོན་རེ་རེ་ནང་ཨི་ལེག་ཊོན་གཉིས་ཡོང་ནོག། ཏེ་ཉིས་ཆ་པ་ཏར་འགྲོ། ཨི་བོན་པེ་ཨི་ལེག་ཊོན་གཉིས་ཀོ་ཁུར་ཏེ་ནང་སུ་ཆ་རུག། ཧེ་ལོ་ཇན་པོ། ཧའི་ཌྲོ་ཇན་ནི་ཀ་ཨི་ཨི་ལེག་ཊོན་པོ་ཨི་ཧའི་ཌྲོ་ཇན་ཨིན་ནོག། ཨི་ཨི་ལེག་ཊོན་པོ་ཨི་ཧེ་ལོ་ཇན་ཨིན་ནོག། ཧའི་ཌྲོ་ཇན་ནི་ཨི་ལེག་ཊོན་པོའང་ཁུར་ཏེ་ནང་ཧེ་ལོ་ཇན་སོང་ཀྱག། ཏོ་ཧའི་ཌྲོ་ཇན་ནི་ཀ་ནེ་ཨི་ལེག་ཊོན་ཁྱེར་བཏང་སྤ་ཁོའི་ཀ་ཅི་ཅར་ཇ་ཡོང་གོས། པོ་ཟི་ཊིབ། ཉམ་པོ་ཉམ་པོ་ཁོ་ཨི་ངོལ་དོ་ནེ་ཐོབ་བང་ཐོབ་འདུག། ནེ་གེ་ཊིབ། ཏེ་ཕི་ཁོ་ནིའུ་ཊྲལ་གྱུར་ཏེ་ནོག། ཨི་སྤེ་ར་ཆུང་ཆུང་ཚང་མ་ཉིས་ཆ་པ་ཏང་གོས་སམ། ཏེ་ནེ་ཨི་ཀ་ནེ་ཨི་ལེག་ཊོན་གཉིས་ཁུར་ཏེ་ཁྱེར་སྤ་ཅིག་ཅིག་ད་ཁོ་རང་ཨིན་ནོག། མ་གར་ཁོ་ཅིག་ཅིག་ཨེགས་ཊྲ་ཐོབ་ཏོག། ཏེ་ཕི་ཨི་ཀ་ནེ་གེ་ཊིབ་ཅར་ཇ་ཡོངས་ཏེ་ནོག། ཕརསྟ་སྟེབ་ལེ། ཏེ་ནེ་སེ་ཀེནཌ་སྟེབ་པེ་ནང་ང་ཏང་ཅི་ཆ་རུག་ཟེར་ན་ད་ཨིན་ན་གཉིས་ཀོ་ཨི་ཀ་འདྲི་ཅེས་ཡང་། ཧེ་ལོ་ཇན་ནི་ཀ་ང་ཏང་ལོན་པེར་ཨོཕ་ཨི་ལེག་ཊོན་ཅིག་འདུག། ཁོ་བོན་བྲེག་ཆ་ཟ་ནེ་ཨི་ཟུག་ཁུར་ཏེ་ཡོངས་ཏེ་འདུག། ཏེ་ཡང་ནེ་ཁོའི་R པོ་ཨ་ཊེག་བཏང་འདུག། Two electrons. གཅིག་པོ་ཁོའི་R ལ་བཏང་སྟེ་ནོག། གཅིག་པོ་ཁོ་རང་བོར་ཀྱག། X ཨེ། ཨི་ལེག་ཊོན་གཅིག་པོ་ཁོ་རང་བོར་ཀྱག། གཅིག་པོ་ཁོའི་R ལ་བཏང་ཀྱག། R ཨི་ཀའང་བོན་པའི་ནང་ཨི་ལེག་ཊོན་གཉིས་ཡོད་ཀྱག། གཉིས་ཀོ་ཁུ་ཏེ་ཁྱེར་ཏེ་ནང་ཨི་ཀ་ཝ་ཊར་ལ་བཏང་སྟེ་འདུག། ཨོག་སི་ཇན་ཨི་ལེག་ཊོན་གཅིག་པོ་ནོག། གཅིག་པོ་ཁོའི་ཐེ་བ་ཁྱོངས་ཏོག། ཐེ་བ་ཁྱོངས་ན་ནེ་གེ་ཊིབ། ནེ་གེ་ཊིབ་ནང་པོ་ཟི་ཊིབ་ང་ལ་འདུག། ཁོའི་ཀ་ནིའུ་ཊྲལ་སོང་། ཝ་ཊར་འདོད། ཨི་X ཨི་བོ་ཨ་ཊེག་བཏང་། ཁོའི་ཀ་ནེ་ཨི་ལེག་ཊོན་ཁྱེར་རང་ཁྱེར་འདུག། ཁོ་ཐོབ་བང་ཐོབ་འདུག། ཏེ་ཕི་ཡ་R ནིའུ་ཊྲལ། X འང་ནིའུ་ཊྲལ་ཅི་སོང་སྟེ་ནོག། ཨི་ལེག་ཊོན་གཉིས་འདུག། གཅིག་གཅིག་པོ་ཁོའི་ཁོ་ལུས་ཅོས་པ། ལུས་ཅོ་ན་པོ་ཟི་ཊིབ་ཡོང་མེད་ད་པོ། ང་ལ་ནེ་གེ་ཊིབ་ཡོད་པ་སང་ཡང་ཁོ་ནིའུ་ཊྲལ་གྱུར། ཨི་ཟུག་ཤེས་ང་ཏང་མེ་ཀ་ནི་ཛམ་ཨི་བ་ཟེར་ནོག་ལེ། འོ་ཟུག་ཤེས་ང་ཏང་རི་ཨེག་ཤན་གུན་ཅོས་ནའང་ཆ་ཅེ་ནོག་ཨོར་གེ་ནིག་ཨིན་ན།